Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། ཡེ་སང་སྔན་མ་གློག་ཐུང་བོ་དང་རང་དེ་ནས་ང་ཏང་ཧི་མ་ལ་ཡན་ཡུལ་ལྗོངས་ཡང་དེ་ན་ཐེག་པ་ཆེན་པོའི་ཆོས་ལ་དེ་ན་གསང་སྔགས་རྡོ་རྗེ་ཐེག་པའི་ཆོས་ལ་དད་པ་དམ་ཚིག་ཡོད་མཁན་ཕྱག་ལེན་ཉམས་ལེན་མཛད་མཁན་ཚང་མའི་ཕི་ཡ་མ་བཀའ་དྲིན་ཅན་བཀའ་དྲིན་མཚུངས་མེད། དེ་ནས་སངས་རྒྱས་གཉིས་པ་སློབ་དཔོན་པདྨ་འབྱུང་གནས་སི་དེ་ནས་རྣམ་ཐར་ཀ་བོ་ལ་མཁྱེན་ན་བཀའ་ཐང་རྒྱས་པའང་ཞུ་རུག་ཡང་པདྨ་ཁ་ཡི་ཐང་ཡིག་ཡང་ཞུ་རུག། དེ་ནས་དེ་ན་དེ་ནས་ང་ཏང་ལེའུ་བརྒྱད་པ་ན་མཁྱེན་ན་རུང་ཞིག་ཆུང་ཅིག་དང་ངེད་ཅག་ན་ཞུས་པིན། ངས་སྔན་མ་སྐྱན་ཐུང་མིན་ན་དེ་བོ་ཁག་དང་པོའི་ཚུལ་ལ་ངེད་ཅག་ན་སྤྱན་ལམ་སྙན་ལམ་ཕུལ་པིན། དེ་ན་དེ་ནས་འོ་དེ་གོའུ་ཏ་མ་གོའུ་ཏ་མ་ཟེར་མཁན་ནི་དེ་ནས་རྒྱལ་པོའི་སྲས་ཤིག་དྲང་སྲོང་མདོག་ནག་ཡི་ཀ་མཁྱེན་ན་རབ་ཏུ་བྱུང་སེ་དེ་ནས་ཆོས་མཛད་པའི་དཀྱིལ་ལ། དེ་ནས་འོ་དེ་ཡུལ་བི་སྨད་འཚོང་བཟང་མོ་ཟེར་མཁན་ནང་ཡང་དབྱངས་ཅན་པདྨའི་རྩ་ལག་གཉིས་སི་ཡོད་ཟེར་མཁན་ཡོད་དེ་ཡུལ་ལ་དེ་ནས་དབྱངས་ཅན་པདྨའི་རྩ་ལག་གཉིས་མཁྱེན་ན་སྨད་འཚོང་བཟང་མོ་བསད། བསད་དེ་ན་མཁྱེན་ན་ཀུ་ཅོ་བིང་པ། དེ་བསད་མཁན་ནི་གྲིའི་ཁྲག་ཚུགས་མཁན་པོ་མཁྱེན་ན་ཁོ་ཅི་བ་ཅི་བ་བསམ་སེ་ན་གོའུ་ཏ་མ་ཁ་རུ་འོ་དེ་དེ་པུ་ལིག་ཙོགས་ཤིག་ཡིན་ན་ཡང་ང་ཏང་ཚེ་ལེགས་ཙོགས་ཤིག་ཡིན་ན་ཁོང་སློབ་མ་རེ་དེ་ཟུག་རེ་ས་རེ་དེ་ཡུལ་ལི་ལྗོངས་ཤིག་ཡ་མཁྱེན་ན་ཆོས་ནང་དེ་ནས་སྒོམ་གྱི་མཛད་ཡིན་ཡོད་པ་དེ་ན་ཁོ་གྲི་སྦ་ཁེས་དེ་ནས་ཡུལ་པ་ར་ནས་ཁྱོངས་སེ་ཡིན་ན་མཁྱེན་ན་ཁོ་སོ་དེ་ཟུག་བ་མཁྱེན་ན་སྨད་འཚོང་བཟང་མོ་གོ་མ་སྨད་འཚོང་བཟང་མོ་ནང་གཉིས་པ་ཁོ་མཁྱེན་ན་མི་འདྲ་ཅས་སྤྱོད་པ་ངན་པ་ཅོས་སེ་མཁྱེན་ན་ལུས་འབྲེལ་ཅོས་དེ་ན་མཁྱེན་ན་སྨད་འཚོང་བཟང་མོ་ཨི་ཟུག་བ་བསད་ཟེར་རེ། གོའུ་ཏ་མའི་ཀ་ཁོ་མཁྱེན་ན་དེ་བོ་ལ་མཁྱེན་ན་སྐྱོན་བརྗོད་བཀལ། དེ་ནས་དེ་གོའུ་ཏ་མ་མཁྱེན་ན་རྒྱལ་པོའི་ཀ་ཁྲིམས་ལ་ཁྱེར་རྒྱལ་པོ་མཁྱེན་ན་སཱ་ལའི་ཤིང་ངི་ཀ་མཁྱེན་ན་དེ་ནས་དེ་ཙ་ན་སྔན་མའི་མི་སུ་བསད་ནང་དེ་བོ་ལ་མཁྱེན་ན་ཉེས་ཆད་དོ་ལ་མཁྱེན་ན་ཆད་པ། དེ་ནས་རྒྱལ་པོ་མཁྱེན་ན་དེ་ནས་སོ་སྲེག་ལ་བཏང་ཅས་སི་ཚིར་ཁ་དེ་ཙ་ན་ཁྲིམས་ཡོད་པ། འོ་དེ་སཱ་ལའི་ཤིང་ངི་ཀ་མཁྱེན་ན་གོའུ་ཏ་མ་ཀ་ལེ་མེ་བཏང་སྤ། དེ་ནས་དེ་ཚག་པ་མཁྱེན་ན་མཁན་པོ་མདོག་ནག་སླེབས། མཁན་པོ་མདོག་ནག་མཁྱེན་ན་ཁོང་མཁྱེན་ན་དེ་ནས་དེ་ཟུག་མེན་ནོག། གོའུ་ཏ་མ་མ་ན་ས་ཅ་མེན་ཁོ་མཁྱེན་ན་དེ་ཟུག་དེ་ཟུག་བ་མཁྱེན་ན་ལྟོས་སང་ངའི་མདོག་ནག་པོ་ཡོད་མཁན་པོ་སེར་ལ་ཁོ་མཁྱེན་ན་དེ་ཟུག་དྲང་པོ་ནོག་དེ་ཟུག་ཟེར་ཟེར་ལ་རྒྱལ་པོ་ཧ་གོ་གོ་དེ་ད་གོའུ་ཏ་མ་མཁྱེན་ན་ཨ་ཀ་ན་གྲོངས་སོང་། སྐྱོད་པ་དེ་ནས་ཧི་ལིང་ཨ་ལང་མང་པོ་སོང་པ་འགྱོད་པ་ཡོད་ནང་མཁྱེན་ན་ཐལ་ཚར། སོང་ཚར། སྐྱོད་པ་སང་དེ་ཀ་ནས་འཇུག་པའི་ཀ། དེ་ནས་ད་དྲང་སྲོང་མདོག་ནག་ནང་དེ་ནས་གནམ་ན་རྒྱལ་ཆེན་རིགས་བཞིའི་ལྷ་ནང་དེ་ཚང་མ་ད་ཨ་སི་ལི་མཁྱེན་ཡང་དེ་སྐྱོན་དུ་སུས་མཁྱེན་ན་ཡི་ཨ་ཟུག་པོ་སྨད་འཚོང་བཟང་མོ་བསད་དེ་ཡིན། དེ་བོ་མཁྱེན་ན་མ་ན་བིང་དགོས་མ་ན། གོའུ་ཏ་མ་མཁྱེན་ན་སྨད་འཚོང་བཟང་མོ་མ་བསད་མཁན་ཏན་ཏན་ནི་འགྱུར། ཟེར་པ་དེ་ནས་འོ་དེ་རལ་གྲི་ནག་པོ་མཁྱེན་ན་གནམ་མ་འཕངས། གནམ་མ་མཁྱེན་ན་རྒྱལ་ཆེན་བཞི་ཟུམ་སེ་བོ་ར་ད། དེ་ནས་རྒྱལ་ཆེན་བཞི་ཡོག་ག་ཕུད་བཏང་སྤ་ཅིག་དེ་རའི་སི་ད་སོང་སེ་ན། དབྱངས་ཅན་པདྨའི་རྩ་ལག་ག་མཁྱེན་ན་ཨ་སི་ལ་སྨད་འཚོང་བཟང་མོ་བསད་དེ་ཁོའི་མགོའི་ཀ་བུད་དེ་ནས་ཁོ་ཤི། སྐྱོད་པ་འོ་དེ་ཚག་པ་མཁྱེན་ན་སྔན་མ་རུང་སྤི་ན་ང་ཅག་ཞུས་པིན། ང་ཞུས་པིན་ངེད་ཅག་ན། ད་དེ་རིང་མཁྱེན་ན་འོ་དེ་ཀ་ན་ད་པདྨ་བཀའ་ཐང་ཁུ་རི་ན་ཡི་ང་དེ་རིང་ཟེར་ཤ་ཤམ་དོ་མི་འདུག། འོ་དེ་ང་ཅི་གཏིང་མོ་སྒང་ཡི་ཙེ་རེ་ན་ཡིན་ནོག། ད་ང་ལ་རྩ་ན་ཟེར་བཏང་ས་ནོ་རེ་གཏིང་མོ་སྒང་ཡི་ཙེ་རེ་དེ་ནི་མེ་མེ་ང་ཏང་མིང་བོ་ལ། ཡོད་པ་ད་ཅི་ན་འོ་དེ་ཀ་ན་དེ་ནི་མེ་མེ་བཀྲ་ཤིས་ཚེ་འཕེལ་ལི་དོ་མོ་ལ་ད་ཡིན་ནག་གི་འོ་དེ་གོའུ་ཏ་མ་མཁྱེན་ན་ཁོང་ན་གླིང་མ་ནོར་ར་འཛམ་བུ་གླིང་ང་སྐྱེས། དེ་ནས་གནས་མ་ནོར་ར་མཁྱེན་ན་རྒྱལ་པོའི་ཁབ་བ་སྐྱེས། དེ་ནས་ཕ་མ་མ་ནོར་ར་མཁྱེན་ན་རྒྱལ་པོའི་པང་ང་སྐྱེས། རྒྱ་མའི་པང་ང་སྐྱེས། དེ་ནས་རྒྱ་ལུ་བ་སྐྱེས། དེ་ནས་དེ་ཀ་ན་དབང་པོ་ཅི་ཚང་མ་ཚང་མཁན་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མི་ལུས་རིན་པོ་ཆེ་ཡོད་མཁན། དེ་ནས་ཆུང་ངུན་ན་ཕར་ལ་མཁྱེན་ན་ཆོས་ཆ་ན་རབ་ཏུ་བྱུང་ཆ་སེ་མཁྱེན་ན་ཁོང་ངི་ན་བག་ཆགས་ཡོད་མཁན་ནང་། དེ་ནས་དྲང་སྲོང་མདོག་ནག་ཙོགས་སེ་མཁྱེན་ན་བླ་མ་མ་དྲག་པོ་ནང་མ་ན་ཁོ་རང་བྱིན་ཅན་ནང་ཚད་ཅན་ཁྱད་དུ་འཕགས་པའི་བླ་མ་འབྱོར། དེ་ཀ་ན་རབ་ཏུ་བྱུང་། དེ་ཀ་ན་ཆོས་ཞུས། དེ་ནས་ཁོང་མཁྱེན་ན་འདི་ཟུ་བ་པད་སྒྲུབ་པ་ཉམས་ལེན་ཙོགས་ཟེར་རང་ད་ང་ཏང་དག་ས་ནོ་དོ་ཚེ་ལས་ཟེར་ར་མི་འདུག། ང་ཏང་ཤིང་རེ་ལྷང་སེ་དེ་ལྟ་ག་དེ་ལོ་མ་བོ་མ་བཏང་སེ་དེ་ཟུག་ཤིག་ན་བཞུགས་སེ་ཆོས་སྤྱོད་དཀྱིལ་ལ་མཁྱེན་ན་ཨེ་ནི་འོ་དེ་གོའུ་ཏ་མ་སྨད་འཚོང་བཟང་མོ་བསད་དེ་ཁོང་ཡི་ཀ་དེ་སྨད་འཚོང་བཟང་མོ་བསད་མཁན་ནི་དེ་ནས་དེ་སྐྱོན་བརྗོད་པོ་མཁྱེན་ན་གོའུ་ཏ་མ་ཕོག་སེ་གོའུ་ཏ་མ་མཁྱེན་ན་རྒྱལ་པོའི་ཀ་ཁྱེར་རེ་འོ་ཤིང་སཱ་ལའི་ མེ་ན་ཁེ་ན་ཚིག་གོ་ཤ་སི་ཁེ་ན་དེ་ཁེ་ན་ཅི་ཕི་ཡ་དེ་ཞིག་ཡོད། དེའོ་ཅི་ཡ་ཧྲིད་ཀྱག་ཟེར་ཁན་ནི་ཨ་ཟུག་པོ་དེ་ནི་འོ་དེ་ཀ་དྲང་སྲོང་མདོག་ནག་གི་གསུངས་ཀྱག་ཟེར་ཁན་ནི་མེ་མེ་བཀྲ་ཤིས་ཚེ་འཕེལ་ལི་ང་མོ་ལ་ཚ་ན་ངེ་ལ་ད་དེའོ་དེ་ཟུག་ཞིག་རུང་ཞིག་འདུག་ངེ་ན་ལེ། ཡིན་ན་བཟོ་ང་ཏང་དཔེ་ཆ་ནང་འདི་ཟུག་ནི་མ་ན་མ་མཐོང་། མེ་མེ་བཀྲ་ཤིས་ཚེ་འཕེལ་ལི་སང་ག་ན་ཁོ་བ་མཛད་པིན། ད་ང་ཏང་དག་ས་དེ་སངས་རྒྱས་ཤཱཀྱ་ཐུབ་པ་ཁེ་ན་དག་པའི་སྐྱེ་བ་500 ནང་མ་དག་པའི་སྐྱེ་བ་505 མཛད་ཁན་ནོ། དེ་ནས་ང་ཏང་ད་སྟོན་པ་ང་ཏང་སིདྡྷཱརྠ་གོ་ཏུ་མ་གཞོན་ནུ་དོན་གྲུབ་པའི་ཚུལ་ལ་ཁེ་ན་འཇིག་རྟེན་ལ་ཡུམ་སྒྱུ་འཕྲུལ་མའི་ལྷུམས་སུ་བཞུགས་ས་ཙང་སྔན་ལ་ཁེ་ན་ལྷའི་བུ་དམ་པ་ཏོག་དཀར། 33 ལྷ་ཡུལ་ལ་ལྷའི་བུ་དམ་པ་ཏོག་དཀར་རི་ཚུལ་ལ་བཞུགས་སེད་ཀྱག་ཞུ་བ་ནོག་པ་ང་ཏང་། འོ་ཙོགས་ལ་དེ་བ་སང་སྔན་ལ་ཁེ་ན་དེ་ནས་བསྐལ་པ་གྲངས་མེད་ལ་ཚོགས་དང་བསོད་ནམས་བསགས་ཅ་ནང་དེ་ཚོ་ཚེ་རབས་ན་ཚེ་རབས་ལ་ཁེ་ན་དེ་ནས་ཁོང་ཁེ་ན་ཚོགས་བསོད་ནམས་བསགས་ནས་དེ་ནས་དགེ་སྦྱོར་སྒྲིབ་སྦྱང་མཛད་དེ་ནི་ཚེ་རབས་ན་ཚེ་རབས་ཚེ་རབས་ན་ཚེ་རབས་བརྒྱ་ལ་བརྒྱ་ལ་བརྒྱ་ལ་བྱོན་བྱོན་བྱོན་སྐྱོད་དེ། དེ་ནས་ང་ཏང་ད་བདག་ཅག་གི་སྟོན་པ་ཤཱཀྱ་ཐུབ་པ་སྔན་ལ་ཆུང་ངུན་ཙ་ན་གཞོན་ནུ་དོན་གྲུབ་པའི་ཚུལ་ལ་ཁེ་ན་དེ་ནས་33 ལྷ་ཡུལ་ལ་སྔན་ལ་ལྷའི་བུ་དམ་པ་ཏོག་དཀར་རི་ཚུལ་ལ་དེ་སྟིང་ན་དེ་ན་འཇིག་རྟེན་ལ་ཕེབས་སེ། དེ་ནས་དེ་ན་སྐུ་ཚེ་ཡང་ཁེ་ན་མངོན་པར་རྫོགས་པ་སངས་རྒྱས་ཀ་ནི་རུང་ང་ཏང་ཚང་མ་ཚོར་ནོག། འོ་དེ་དག་པའི་སྐྱེ་བ་ནང་མ་དག་པའི་སྐྱེ་བ་500འི་སྐོར་ལ་ཇ་ཏ་ཀ་ཊེལ་ཟེར་ཏེ་འདུག་པ། དེ་ཚང་མ་ཇ་ཏ་ཀ་ཊེལ། ཇ་ཏ་ཀ་ཊེལ་པོ་ཁེ་ན་ང་ཏི་བོད་པའི་ཨ་ཟུག་གི་ནང་ནི་ཡོད་ད་མེད་མ་ན་མ་མཐོང་། ང་ཏང་རྒྱ་ནག་ཟུ་ཨི་སི་རི་ལང་ཀ་ནང་དེ་ཚང་མ་ང་ཏང་འདི་ཐེ་ར་ཝ་དའི་ཊེ་ཌི་ཤན་ནི་ན་ཇ་ཏ་ཀ་ཊེལ་མ་མང་པོ་སིལ་ཐིག་འདུག་པ་ལེ། ག་ལ་ཕྲུ་གུ་ཆུང་ངུན་ཚང་མ་ལ་ཇ་ཏ་ཀ་ཊེལ་ལི་ཀར་ཊུན་ཡོང་འདུག། ང་ཞ་ཆུང་ངུན་ཙ་ན་དང་དེ་རིང་མེད་ད་མེད་ཅི་ཤེས། ཡོད་པ་འོ་དེ་ཇ་ཏ་ཀ་ཊེལ་སི་ན་ཡོད་ད་བསམ་ཆ་ང་དག་ས་ང་དེ་ཞུ་ཆ་ཤ་ནི་རུངས་པོ། ད་རུངས་པོ་ཅི་འདུག་ཉེ་ན་འོ་དེ་དེ་ནས་གོའུ་ཏ་མ་ཡང་སྐུ་ཚེ་སྔན་མ་ར། དེ་ནས་ཁོང་ཁེ་ནང་དེ་ནི་ཚོང་དཔོན་ཅིག་མ་ཆེན་མེ་ཚོང་དཔོན་ཆེན་མེ་ཡོག་པེ་ག་སྐྱེས་ཡོང་འདུག་ག་ལེ། ཡོད་པ་ད་ཁོ་སྐྱེ་ཆས་པོ་ཁེ་ནང་ཚོང་དཔོན་ནི་ཡོག་པོ་བ་སྐྱེ་རུ། སྐྱེ་ནང་ཁེ་ནང་དེ་ནི་ཁོང་ནི་སེམས་སི་ན་ཁེ་ནང་བྱང་ཆུབ་སེམས་ཡོད་ཁ་ནང་བྱང་ཆུབ་སེམས་དཔའ་བཞུགས་ཡོང་འདུག་ག་ལེ་ཁོང་། ཡོད་པ་སང་ན་ད་འོ་དེ་དེ་ཚོང་དཔོན་ཆེན་མོ་ཁེ་ནང་མ་ཕྱུག་པོ་ནང་མ་སྐད་གྲགས་ནོར་ལོངས་སྤྱོད་བསམ་གྱིས་མི་ཁྱབ་པ་ཡོད་མཁན་ཅིག། དེ་ནས་ཁོ་ཁེ་ནང་དུས་རྒྱུན་ཁྲི་རྒྱ་མཚོ་ཆེན་མོའི་ནང་དེ་ནས་གྲུ་གཟིངས་སི་ནང་བཞུགས་སེ་ཀིས་ཏི་ནང་བཞུགས་སེ་ཁེ་ནང་ཚོང་ང་སྐྱོད་ཅས་ནང་དེ་ནས་གསེར་གཡུ་བྱུ་རུ་མུ་ཏིག་ཙོགས་ཁྱེར་ཅས་ཁྱོང་ཅས་ནོར་བུ་རིན་པོ་ཆེ་རིགས་དེ་ཟུག་ཁྱེར་ཅས་ཁྱོང་ཅས་དེ་ཟུག་མ་ཁོ་ཕྱུག་པོ་ནང་མ་ཚོང་པ་སྐད་གྲགས་ཡོད་པ་སང་ན། དེ་ནས་འོ་དེ་ཨ་ཟུག་པའི་ནང་ཁེ་ནང་དག་ས་དེ་འོ་དེ་གྲུ་གཟིངས་པོ་ཁེ་ནང་མ་ཆེན་མོ་ག་ག་ཁེ་ནང་མི་500་ཤོང་ཆ་ཞིག་ཡོད་ཀྱག་ཟེར་འདུག་ཨ་ལེ། དེ་ནས་འོ་དེ་གྲུ་གཟིངས་ཆེན་མོའི་ནང་དེ་ནས་འོ་དེ་ཚོང་དཔོན་པོ་བཞུགས་སེ་དེ་ནས་ཚོང་ང་སྐྱོད་པ་སང་ན། དེ་ནས་ཨི་གོའུ་ཏ་མ་ད་དེ་ས་ན་ཁོང་ཡོག་པའི་ཚུལ་ལ་ཡོད་ཀྱག། གོའུ་ཏ་མ་ཁེ་ནང་དེ་ནས་མཉམ་པོ་ཁྲིད་དེ་ཁེ་ཁོང་ད་ཁོང་ཞབས་ཕྱི་ཙོགས་ལ་དེད་དཔོན་ལ། དེ་ནས་དེ་ཚོང་དཔོན་ནང་ད་ཚོང་དཔོན་ཁོང་དེ་འོ་དེ་གོའུ་ཏ་མའི་ཁ་ན་བདག་པོ་ཟེར་ནང་ད་དེ་མི་ཕྱུག་པོ་ད་ཡོད་དེ་ཡོད་ཀྱག། དོ་མེད་ན་ཡང་ཚོང་དཔོན་ཁོང་ཤེས་མཁན་ཆ་མཁན་ཆུང་མ་མང་པོ་ནང་དེ་ནས་མི་ཡིན་ན་ཟུག་མི་མ་མང་པོ་ཡོད་པ་སང་ན། དེ་ཚང་མ་དེ་གྲུ་གཟིངས་སི་ནང་བཞུགས་སེ་ས་མ་ང་ཏང་ཁྲི་རྒྱ་མཚོ་ཆེན་མོའི་ནང་ཆེན་ཆེན་ཆེན་ནི་བན་ཅིག་ན་ཁེ་ནང་དེ་ན་ཁེ་ནང་མི་ཅིག་ཅིག་མ་མི་ངན་ཅིག་བཙོག་པའི་ཁེ་ནང་འོ་དེ་མི་ཚང་ཀའི་ཁྲོད་ལ་སླེབས་སོད་ཀྱག་ཟེར་འདུག་ཨ་ལེ། ཁོ་ཁེ་ནང་ཤེས་མ་བཅུག་ག་ཆས་གོས་སྤོ་སེ་དེ་ནས་མིའི་གདོང་ཟག་སྤོ་སེ་ད་མི་ཤེས་ཤ་ཤོ་སེ། ང་ཏང་ཁེ་ནང་དུམ་སེ་ཟེར་ར་ཙོགས་དེ་ཟུག་ཅོ་སེ་ཁེ་ནང་ཡིན་ན་ཟུ་ཡི་ཏན་ཏིག་ཚོང་དཔོན་ཅིག་གི་ངལ་བ་ཅན་ཅིག་ཙོགས་ཤིག་ཏན་ཏིག་ཡིན་མཁན་ཅོ་སེ། དེ་ནས་ཁོ་ནང་དེ་ནས་ཁོའི་གེང་པོ་གང་མ་པ་ཁོ་ཇག་པ་ཡིན་ཀྱག་ཡིན་ན་མ་རྩོག་པོ་མ་ན་ལུ་ཊེ་ར་ཟེར་ཤ་མེད་ན་ང་ཏང་དག་ས་སི་པའི་རེཊ་ཟེར་འདུག་པ། འོ་ད་ཁྲི་རྒྱ་མཚོ་ཆེན་མོའི་ནང་ཁེ་ནང་ཚོང་པ་མང་པོ་འགྲུལ་ན་དེ་ནས་ཐ་ཏོ་ཐ་མ་ན་ཀིས་ཏི་ཙོགས་དེ་ཟུག་ཁྲིད་དེ་ཁྱོངས་སེ། འོ་དེ་ལྐོག་བཅོམ་བཏང་ཀྱག་ལེ། དག་སང་བཏང་སོ་མ་ལི་ཡ་པ་པའི་རེཊ་ཟེར་མིན་ནོ། ད་སོ་མ་ལི་ཡ་པ་མ་འདི་ས་མན་ད་རི་ཇ་སི་ན་ལྐོག་བཅོམ་བཏང་མཁན་མ་མང་པོ་འདུག་པ། སི་པའི་རེཊ་ཟེར་རེ། འོ་དེ་ན་ཙོགས་ལ་དེ་ཚ་རང་འོ་དེ་ཨ་ཟུག་ཅིག་ཅིག་ཡོད་ཀྱག། ཡང་ན་ནི་མ་གུ་རུབ་ཅིག་བཙོག་པས་མ་ཁོ་འོ་དེ་ཁོ་ནང་མཉམ་པོ་མི་མ་མང་པོ་དེ་ནི་མ་མི་ངན་དེ་ནི་འོ་ཙོགས་ལ་དེ་ནི་ཁྲི་རྒྱ་མཚོ་ཆེན་མོའི་ནང་སུ་དེ་ནི་ང་ཏང་གྲུ་གཟིངས་སི་ནང་ཚོང་བ་སྐྱོད་ནང་འོ་དང་ནི་ལྐོག་བཅོམ་བཏང་ཆ་ང་ཏང་ཇག་པ་ཡང་ད་ཡིན་པ་ལེ། ཁྲི་རྒྱ་མཚོ་ཆེན་མོའི་ཇག་པ། ཁོའི་མིང་ཡང་ཁེ་ན་མི་ནག་ཏུང་ཏུང་ཅན་ཟེར་མཁན་པོ་ཡོད་ཀྱག་ཟེར་བ་ལེ། མི་ནག་ཏུང་ཏུང་ཅན། འོ་དེ་མི་ནག་ཏུང་ཏུང་ཅན་པོ་དེ་ནི་ འོ་དེ་ན་ཇ་སྤེ་ན་ཁོང་ཇ་ཟེར་ན་ང་ཏང་གྲུ་གཟིངས་ཆུའི་ཆུ་ཇ་སྤེ་ན་ཆུའི་གྲུ་གཟིངས་སྤེ་ན་དེ་མི་500འི་ཁྲོད་ན་ཁེ་ན་མི་ནག་ཏུང་ཏུང་ཅན་ན་ཁོའི་དེ་གུ་རུབ་པོ་ཡོད་ཀྱག་ངེ་ན་ལེ། པད་ཁོ་ཆུ་སྒང་ལྡིང་སེ་དེ་ན་ཡོང་སེ་དེ་ནས་ཁྲི་ཚ་ཆེན་མོ་ཁྲི་རྒྱ་མཚོ་ཆེན་མོའི་དཀྱིལ་དེ་འོང་སེ་ཁོང་ཐ་ཚ་དེ་ཟུ་བ་ལྷེ་བ་ཅིག་ས་ཡི་ཏུ་སི་ཀ་ལྷེ་བ་ཅིག་དེ་ནས་ཁོང་དེ་ཨ་ཟུག་ཡོད་ཀྱག་ངེ་ན་ལེ། ཁོང་གྲབས་འགྲོ་ཡོད་ཀྱག་ཡི་ང་ཏང་ཁེ་ན་ཡི་ཚོང་དཔོན་ཕྱུག་པོ་ནང་ཡང་ཚོང་དཔོན་ཆང་ཆུང་ཚང་མ་ཁེ་ན་ས་དེ་སྐོར་རེ་ཕང་ཆུ་ན་དེ་ང་ཏང་དེ་ན་ཁོ་རང་གྲུ་གཟིངས་པོ་ཁོ་རང་ང་ཏང་ཁེ་ན་པད་ལྐོག་སེ་ཁྱེར་རེ་ཡང་དེ་འོང་ཤ་ཁྱེར་རེ་ང་ཏང་ཁེ་ན་ཡི་ཁོའི་དེ་ཅ་ལག་ནང་དེ་ཚང་མ་རྒྱུ་ནོར་ཙམ་ཅིག་དེ་ཀ་ཡོད་ཀ་ནས་ནོར་མེད་འགྲོ། ད་པེ་ནེ་ནང་ད་གསེར་མུ་ཅུ་རུ་མུ་ཏིག་དེ་གང་མ་ང་ཏང་ལྐོག་སེ་ཁྱེར་རེ་ཟེར་ཁོང་དེ་ཟུག་འཆར་གཞི་ལྡིང་སེ་མ་འཆར་གཞི་ངན་པ་ལྡིང་སེ་ཤེས་མ་ཞུ་བ་ཁོ་རང་ཁེ་ན་མི་ནག་ཏུང་ཏུང་ཅན་མི་ཤེས་ཤ་ཤོ་སེ་ཡང་གོས་ཆས་གོས་གོ་ནས་ལུས་རྒྱུ་རེ་ཟུག་པ་སེ་དེ་ཁྲོ་བ་ཡོང་སེ་ཁོ་ཡོད་པ་སང་ན། པན་ཅིག་ན་ཁོའི་སྤེ་ར་བཏང་ཆ་ཞིག་ག་ཚོར་ར་ཡ་ག་ཟུག་ཤེས་ཚོར་ནང་ཨི་གོའུ་ཏ་མ་ཁེ་ནང་ཧ་གོ་རུག་ངེ་ན་ལེ། ཨི་མི་ནག་ཏུང་ཏུང་ཅན་ཁེ་ནང་འདི་ན་ཡོང་སེ་འདུག་ཟེར་མཁན་པོ། ཡེ་ཟེར་ན་མི་ནག་ཏུང་ཏུང་ཅན་ནག་སེ་སྔ་ན་ང་ཏང་དེ་སངས་རྒྱས་ཞལ་བཞུགས་པའི་དུས་ལ་ཁེ་ནང་ང་ཏང་འདི་མཉན་ཡོད་ལ་ཨུང་གུ་ལི་མ་ལ་ཟེར་མཁན་ནི་རྒྱལ་པོ་སོ་ཕྲེང་ཅན་ཟེར་འདུག་པ་ལ། འདི་མི་མང་པོས་ཐེ་པོ་ཆད་མཁན་མ་རྩོག་པོ་ཀྱག་དེ་ཚང་མ་འཇིགས་སེ་ཀྱག་རྒྱལ་པོ་ཚང་མ། འོ་ཙོགས་ལ་འདི་མི་ནག་ཏུང་ཏུང་ཅན་ན་ཁེ་ནང་མ་སྐད་གྲགས་སི་ཨ་ཟུག་ཤིག་ཡིན་ཀྱག་འོ་འདི་ཁྲི་རྒྱ་མཚོ་ཆེན་མོའི་ནང་ཁེ་ནང་ལྐོག་བཅོམ་བཏང་མཁན་ཅིག་ཇག་པ། ཡོད་པ་འདི་གོའུ་ཏ་མ་ཁེ་ནང་འོ་ད་འདི་མི་འགྲོ་500འི་ཁྲོད་ན་དེ་ནས་བདེན་པའི་ཁེ་ནང་མི་ནག་ཏུང་ཏུང་ཅན་ནང་རག་འདུག་མི་ནག་ཏུང་ཏུང་ཅན་ནང་མཉམ་པོ་ཁེ་ནང་ཁོའི་དེ་ཁྲོ་པ་ནང་དེ་ཚང་མ་འདུག་ད་ཅི་ནང་མེན་ནང་ཁོ་འདི་དང་འདི་ཤེས་མ་ཞུ་བ་མི་ནག་ཏུང་ཏུང་ཅན་འདི་ཆུ་ཇ་སྤེ་ན་གྲུ་གཟིངས་སྤེ་ན་བཞུགས་ཤ་དེ་དོན་དག་པོ་ཁེ་ནང་ཁོ་ཁེ་ནང་གནོད་སྐྱལ་ཆ་ཟེར་ནོག་ཐག་ཆོད་དེ། ཡང་ཁོ་ཅི་གནོད་སྐྱལ་འདུག་ཡང་གནོད་དེ་སྐྱལ་རུག་འདི་ན་ཡོད་མཁན་ནི་མི་ཚང་མ་ཁེ་ནང་ཁོ་སད་ཆ་ཟེར་ནོག་ཁོ་ཆུ་བ་སྐྱལ་ཆ་ནོག་ཆུ་ན་འཕང་ཆ་ཟེར་ནོག་དེ་ནས་ཁོ་ཁེ་ནང་འདི་ཚང་མ་ཅོག་ལྐོག་སེ་བཅོམ་སེ་ཁེ་ནང་ཁོ་རང་གྲུ་གཟིངས་པོ་ཁོ་རང་ཁྲིད་དེ་གར་ཆ་ན་ཆ་ཆ་ནོག་བསམ་སེ་པད་དེ་ནས་འོ་འདི་གོའུ་ཏ་མ་ཁེ་ནང་མ་ཧྲན་ཏེ་ཚེར་ཁ་ཡོང་འདུག་སྡིག་པ་རེ་ཁོ་ཁྲུ་ཡིག་ཡོང་འདུག་ཡོང་ཆ་སོ། དེ་ཁོ་མ་བསམ་པ་མང་པོ་བཏང་འདུག་ད་ཅི་ཅོ་ཆ་རུག་ང་ཀུ་ཅོ་བཏང་སང་ན་ནི་འདི་ན་མི་ནག་ཏུང་ཏུང་ཅན་འདུག་དེ་ན་ཧེ་ཟེར་ན་ནི་ག་ཁོའི་ཅི་འཆར་གཞི་ལྡིང་སེ་ཡོད། སུ་སུ་ན་མཉམ་པོ་བོ་ལོ་ཁོའི་མི་ཚང་མ་ག་རུ་བཀྲམ་སེ་ཡོད། ཅི་ཅོ་སེ་ཡོད་ཁོ། ཨེག་དམ་གནོད་པ་སྐྱལ་བཏང་ཆ། ཆུ་ཇ་མགོ་ལོག་པ་བཏང་བཏང་ཆ། ཡ་མི་མང་པོ་སད་བཏང་ཆ། ཡ་གྲུ་གཟིངས་ཧྲུལ་མཁན་པོ་ཁོ་རང་ཁེ་ན་སད་བཏང་ཆ་སོགས་དེ་ཟུག་ཁོའི་འཆར་གཞི་ཅི་ཡོད། མ་དཀགས་པོ་ཆ་ཆ་ནོག་གཅིག་གཉིས་པ་ཁེ་ནང་མི་ཚང་མ་མ་ན་འདི་ན་མི་ནག་ཏུང་ཏུང་ཅན་འདུག་ཟེར་བ་ཅིག་ཁོའི་མིང་ཚོར་རེ་ཁོ་རང་འདྲོག་སེ་མ་ན་གཅིག་ན་གཅིག་ག་བང་བཏང་སེ་དེ་ནི་ང་ཏང་ད་དག་སེ་དེ་ཚང་ས་ཡོང་ཆ་མི་ན་ལེ། ང་ཏང་དེ་ནོ་རེ་དེ་ཇ་ལ་ཆ་ཆ་རེ་དེ་ཟུག་རེ་པད་ཚང་ཁ་སོང་སེ་ནང་མི་ནན་བཏང་ཆ་རྫིས་བཏང་ཆ་ཟེར་ར་ཙོགས་ཡ་དེ་ནོ་རེ་སྐོར་ལམ་རེ་ཙོགས་རེ་དེ་ཟུག་རེ་ཡང་པ་འདི་ན་ཅིག་རྦུལ་འདུག་ཧེ་ཕ་ལན་ཅིག་ཟེར་བཏང་ན་མི་ཚང་མ་ཡམ་དོ་ན་འདྲོག་སེ་ནང་རྫིས་བཏང་སེ་སུ་ལྕེབས་བཏང་སེ། འོ་ཙོགས་སི་ཅུ་ཚུགས་མ་སན་ཏེ་ཆ་ནོག་ལེ། ཐོ་ལ་ག་ལ་སྟེམ་པེད་ཟེར་ནོག་པ་ཨིང་ལིཤ་སི་ན། ཚང་ཚང་ཕུལ་ཕུལ་བཏང་ཆ་སེ་ན་མི་རྫིས་སེ་སད་མཁན་འདི་ཟུག་ཨ་ཟུག་མང་པོ་ཡོད་པ། ད་དེ་གྲུ་གཟིངས་ཆེན་མོའི་ནང་མི་མགོ་500ལ་ཁེ་ན་མི་ནག་ཏུང་ཏུང་ཅན་འདུག་ག་ཟེར་ན་ཚང་མ་འདྲོག་སེ་ནང་བང་བཏང་སོང་འདི་ཟུག་པ་སུ་ཆུ་ཡ་ལྕེབས་བཏང་ཆ་ནོག་དེ་ནས་ཤིག་ཤིག་ཡོམ་ཡོམ་ཆོ་ཆ་ནོག་དེ་ནས་མ་ན་ཁོ་རང་ཆུ་ཇ་པ་ཁོ་རང་མ་ལག་ལོག་འདུག་ཚང་མ་ན། ཟེར་པ་ཅིག་དུ་ད་མ་ན་ཤ་དང་རྒྱལ་ཆ་མི་འདྲག་མ་ན། བསམ་སེ་ན་ཁོ་ཅི་ཅོ་ཆ་ནོག་ད། མ་ཤ་ད་ཅུབ་ཅ་ཡ་འདུག་ན་ནི། ཁོ་ཅི་བ་སང་དེ་མི་500ས་ཆ་ཟེར་ནོག་ལྐོག་བཅོམ་བཏང་སེ་ཁྱེར་ཆ་ནོག་བསམ་སེ་ཨེ་ནི་མ་མང་པོ་བསམ་པ་བཏང་སེ་འདུག་པ། དེ་ནས་ཁོ་ཁེ་ན་རྡོ་ཐག་ཆོད་འདུག་ཉེ་རང་ལེ། ཁོང་བྱང་ཆུབ་སེམས་དཔའ་བཞུགས་སེ་ཀྱག་ད་གོ་ཏ་མ། ད་ངས་ཁེ་ནང་མི་ནག་ཏུང་ཏུང་ཅན་ཀ་ངས་སད་བཏང་ན། དེ་ནས་ག་ཟུག་ཞིག་ཆ་ཆ་རག་བསམ་སེ་ཁོ་དེ་ཀ་བསམ་པ་བཏང་སྤ། མི་ནག་ཏུང་ཏུང་ཅན་ཀ་ངས་སད་བཏང་ན་ང་མི་གཅིག་གཅིག་སད་མཁན་ནི་ངེ་ཀ་ཁེ་ན་ཉེས་དམིགས་ཕོག་ཆ་རག་སྡིག་ང་ཉེས་པ་ཡོང་ཆ་རག་ཁ་ལ། ཨིན་ནང་ཁེ་ན་ངས་དེ་མི་གཅིག་གཅིག་པོ་སད་མཁན་ནི་ཁེ་ན་ཉེས་པ་ང་ཕོག་ནང་མི་ནག་ཏུང་ཏུང་ཅན་ང་སད་བཏང་ན། དེའི་ཚོང་དེའི་གྲུ་གཟིངས་སི་ན་ཡོད་མཁན་མི་499འི་ཁེ་ན་སྲོག་ཐར་ཆ་ཟེར་ནོག་དེ་པའི་ཁེ་ན་ང་མི་གཅིག་གཅིག་སད་མཁན་ནི་ སྡིག་པ་ཡོང་ནང་ཅང་སྟོ་ཆ་མི་དྲག། མི་499་ད་ང་ཤི་བ་སང་ཁེ་ན་ཐར་བཅུག་གོ་ཆ་ར་བསམ་སེ། དེ་ནས་ཁོ་ཐག་ཆོད་འདུག་ཨ་རེ། ཆོད་པ་ཅི་ཨེ་ནས་ཁོ་ཁྲིད་ཙོགས་ཤིག་དྲན་འདུག་ཡོད། ཁོ་མི་ནག་ཐུང་ཐུང་ཅན་ནས་སང་ཁོ་འདི་ཟུག་ཤིག་བོ་ག་ན་བསམ་ཅན་ནང་རྟགས་སང་ཆོ་བ་མེད་ཀྱག། ཁོ་ཡོག་པེག་ཙོགས་ཤིག་དེ་ཁོ་རེ་འདུག་ག་ཡོད་པ། ཨེ་ནས་ཁོ་ཀུ་ལེ་ཨ་ཐབས་ཅིག་ག་སོང་སེ་དེ་ནས་མི་ནག་ཐུང་ཐུང་ཅན་ནས་མདུན་ལ་སོང་བ་ཅི། ཨེ་ནས་ཁོ་ཚོ་དེ་ན་དེ་ཡང་ཚོང་དཔོན་ཅིག་ཅི་ཅི་ག་ཀྲིག་ཀུ་སེ་ཁེ་ནང་། ཁོ་རང་མི་ནག་ཐུང་ཐུང་ཅན་གཉིད་ལོག་སེ་ཡོད་ས་ཁུ་རི་ག་པད། གྲི་བཙུགས་སེ་ནང་ཡང་ན་ལེ་ཁོའི་སྙིང་ཁུ་རི་ན་དེ་ནས་ག་སྐྱ་རེ་བཏང་འདུག་ཨ་ལེ་མགོ་ཏ་མས། བཏང་སོ་ཅིག་པད། ཤིབ་པོ་ཁོ་རང་སོང་སེ་འདུག་ཡང་ན་ལེ་དེ་ཀ་ན་ཁེ་ན། ཅི་ནང་མེད་ནང་མི་ནག་ཐུང་ཐུང་ཅན་ཤི། དེ་ཐིག་ན། དེ་ནས་དེ་ཚོང་དཔོན་པོ་ཚང་མ་ནང་ཁོའི་ཚོང་དཔོན་མ་ལིག་པོ་ཁོ་རང་ན་ཡང་ཚོང་དཔོན་ཚང་མ་ནང་ཅི་ནང་མེད་ན་མི་མགོ་499་གང་མ་ཁོས་པ་སེ་ཐར་འདུག་ཉེ་རང་ལེ། མི་ནག་ཐུང་ཐུང་ཅན་ཁོ་ས་དེ་སྐོར་རེ་འཕངས་འདུག་ཆུ་ན་ལེ། སྐྱོད་པ་འོ་དོ་ཙོགས་སི་རུང་འདུག་ཡ་ལེ། འོ་དོ་མེ་མེ་བཀྲ་ཤིས་ཚེ་འཕེལ་ང་ཤ་ལ་ཚ། སྐྱོད་པ་ད་འོ་ན་ཁོང་ང་ཁེ་ན་གོ་ཏ་མེ་ཐུགས་སེམས་བི་ན་ཁེ་ན་མི་ནག་ཐུང་ཐུང་ཅན་མི་སད་བཏང་ཆ་སོ་སྡིག་པ་མ་ཆེན་མོ་ནོག། ཁོང་ད་ཐུར་གུ་བརྗོད་ཀྱག་ཨི་སྡིག་པ་ཁེ་ན་ང་ཡོང་ཆ་ནོག་མི་ཅིག་ཅིག་སད་ཁན་ནི་སྡིག་པ། ཨིན་ན་མི་499འི་དེ་ནས་སྲོག་སྐྱོབ་ཅེས་པོ་མ་ཁག་ཅན་རག། ང་མི་ཅིག་ཅིག་སད་ཁན་ནི་སྡིག་པ་ཕོག་ཅེས་སང་མི་499་ཁེ་ན་ཁོང་ཁེ་ན་ཚེ་ཐར་བཏང་ཅེས་པོ་ཁེ་ན་ཁག་ཆ་རག་ལ་པ། འོ་དེ་ནས་ཁོང་ཐག་ཆོད་དེ་ཁེ་ན་འོ་དེ་གྲི་བཙུགས་སེ་སད་འདུག་ཨ་དེ་མི་ནག་ཐུང་ཐུང་ཅན་སད་དེ་སྐོར་ཆུ་ན་འཕངས་འདུག་ཡ་ལེ། གཉིད་ལོག་སེ་ག། སྐྱོད་པ་འོ་དོ་ཙོགས་སི་ཕྱག་ལས་ཤིག་མཛད་འདུག། འོ་དེ་གོ་ཏ་མ་སྐུ་ཐོག་ཚང་མ་ལ། སྐྱོད་པ་ད་དག་ས་དེ་རལ་གྲི་ཁྲག་ཅན་ཁོང་ངི་ཚེ་ལེ་ན་བོ་རེ་དེ་རེ་ཡོན་ཅན་པདྨའི་རྩ་ལག་གི་ཁེ་ན་ཁོང་ངི་ཀ་ཁེ་ན་སྙད་བཀལ་བཀལ་སྨད་འཚོང་བཟང་མོ་སད་ཁན་ཁེ་ན་ཁོང་ངི་ཙམ་ཅིག་བརྩོན་འགྲུས་བཅོས་སེ་ཡང་ཁོང་ངི་ཁོང་ན་ཁོ་རི་ས་ཕ་ཡ་བཏང་ན་ང་མེན་ཟེར་ན་ཧམ་བདེན་མ་ཤེས་ས། དེ་ནས་རྒྱལ་པོ་ཁེ་ན་ཁོ་ཁྲིམས་བཏང་སེ་ས་ལེ་ཤིང་ངི་ཀ་སྲེགས། དེ་ནས་འོ་དེ་ཀ་དེ་ས་ལེ་ཤིང་ངི་ཀ་ཚིག་གོ་ཤ་སེ་ཁེ་ན་ན་སྨིན་པོ། དེ་ནས་འོ་དེ་སྐུ་ཐོག་སྔན་མ་ལ་ཁེ་ན་མི་ནག་ཐུང་ཐུང་ཅན། འོ་དེ་སད་ཁན་ནི་ཁེ་ན་ན་སྨིན་ཨིན་ནོག་མོ་ལེ། འོ་དེ་དྲང་སྲོང་མདོག་ནག་རེ་དེ་ན་གསུངས་སྐད་ཟེར་འདུག་གཏིང་མོ་ན་ལེ། མི་ཚང་མ་ལ་དུ་ཅི་ཨིན་མ་ལབ། འོ་ད་ད་འཇུག་པའི་ཀ་ཟེར་སྐྱག་པ་དུ་ཅི་སོང་། གོ་ཏ་མ་ཁེ་ན་འདི་ཟུག་གོ་རྒྱལ་པོའི་སྲས་ལ་ལྟམས། ཡང་ཡུལ་ཞིག་ན་ཡོང་སེ་དྲང་སྲོང་མདོག་ནག་ཡི་ཀ་ཡོང་དེ་ཀ་རབ་ཏུ་བྱུང་། རྒྱལ་པོའི་ཕྲུ་གུ་ཨིན་ན་ཁེ་ན་དེ་ཚེ་ལེ་ན་འདུག། དེ་ན་ཆོས་ཤོད་དེ་ཆོས་པོ་ལ་བར་ཆད་ཡོང་སེ་ཁེ་ན་འདི་ཟུག་སོང་། སྨད་འཚོང་བཟང་མོ་མ་སེ་དུ་ཙོགས་སེ་ཅང་མི་འདོད་ཅེས་སི་བུ་མོའི་ཀ་ན་དགྲ་ལངས་སེ། ཡོན་ཅན་པདྨའི་རྩ་ལག་ཙོགས་སེ་མི་ངན་གྱི་ཀ་ན་དགྲ་ལངས་སེ་ཁེ་ན། ཡང་རྒྱལ་པོའི་ཁེ་ན་ཡང་རྒྱལ་པོའི་སྲས་ཤིག་ག་ཁེ་ན། དེ་ནས་མེ་ཡ་སྲེག་ཅེས་སི་ཡ་ཟུག་བཏང་སེ་མ་ན་ཁྲིམས་ཕོག། དེའོ་ཁེ་ན་ཁོ་དྲང་པོ་ཨིན་ནི་ནི་སང་ཁོ་ཚིག། དེའོ་ཅི་སྐྱོན་ཨིན་ནོག་ཞུས་པ། དེ་ནས་འོ་དོ་ཁེ་ན་སྐུ་ཐོག་སྔན་མ་ལ་ཁེ་ན། ཚེ་སྔན་མ་ལ་མི་ནག་ཐུང་ཐུང་ཅན་སད་ཁན་ནི་དེ་ནས་ན་སྨིན་པོ་ཁེ་ན་འོ་དེ་ཀ་ན་དག་སེ་མོ་ལེ་དྲང་སྲོང་མདོག་ནག་མོལ་ཁན་ནོག་ཞུ་རུག་ཡ་ལེ། ང་ནི་ཡང་མ་མཐོང་དྲང་པོ་མ་ཟེར་བའི་ཡང་དཔེ་ཆ་ནང་དེ་ཚང་མེད་ན་ཡོད་མེ་མེ་བཀྲ་ཤིས་ཚེ་འཕེལ་རིས་གསུང་བ་མཛད། དེའོ་བདེན་པའི་ཨིན་ནོག་ཨ་ཅོ་མོ་ལེ་ནི་འོ་དེ་མེ་མེ་ལྷུན་གྲུབ་སང་སྟིང་ན་མོལ་ལ་མཛད་འདུག་ཡ་ལེ། ང་ནི་ཡང་མ་ན་མ་མཐོང་ཨི་རུང་པོ་ཡང་ག་ལའང་མ་མཐོང་ཁོ་དྲང་པོ་མ་ཟེར་བའི་ཅིག། ད་ཨི་ཀ་ན་ཁེ་ན་ང་ཏང་ཅི་ཧ་གོ་ཞུ་ན་ཉེ་རང་ལེ་ང་ཏང་དག་ས་དང་སྔན་མ་ང་ཏང་དེ་ལེ་ལི་ཀི་རི་སེ་ཏ་པེ་ཀ་ང་ཡང་རུང་ཞིག་ཅིག་ཅིག་ངེ་ཡང་སྤྱན་ལམ་སྙན་ལམ་མ་ཕུལ་པིན། དེ་ས་ན་ངེ་དགའ་ཆོས་པའི་དགེ་སློང་ང་ཅི་གཏིང་མོ་སྒང་དགའ་ཆོས་དགེ་སློང་ཁེ་ན་སྐུ་མདུན་ནི་སྐོར་ལ་ཅིག་ཞུས་པིན། དགེ་སློང་སྐུ་མདུན་ནི་འོ་དེ་གཏིང་མོ་སྒང་གསོལ་ཇ་དོན་ཙ་ན་དེ་ནི་དག་ས་ང་ཏང་སྡིག་པ་ཅོ་ནང་དགེ་བ་ཅོ་ནང་ཁེ་ནང་ཅི་ཚང་མ་ང་ཏི་སེམས་སི་ཀ་རག་ལས་ཁན། དང་པོ་ཁེ་ནང་ཀུན་སློང་ཀུན་སློང་ནི་ཀ་ཁེ་ནང་མ་ན་རག་ལས་སེ་མོལ་འདུག་ཨ་ལེ། ད་དེ་སྟིང་ན་མ་ན་མང་པོ་ཚོར། བླ་མ་སྐྱེས་བུ་དམ་པ་མང་པོ་ནང་ཚོར། མཁན་པོ་དགེ་བཤེས་མང་པོ་ནང་ཚོར། ང་ཏང་སྡིག་པ་ཅོ་ནང་དགེ་བ་ཅོ་ནང་དེའོ་ཁེ་ནང་གཞི་བསམ་པ་སྦྱོར་བ་མཐར་ཐུག་དེ་ཁག་བཞི་ན་ཁེ་ནང་སྒོ་སེ་ཡོད། དེ་ཅི་གཏོང་ཞིག་དགེ་བ་ཅོ་ནང་ཡ་སྡིག་པ་ཅོ་ནང་། དེ་བོ་ཁེ་ནང་གཞི་བསམ་པ་སྦྱོར་བ་མཐར་ཐུག་དེ་ཁག་བཞི་ན་ཡོང་ང་ནོག་ཟེར་འདུག་ཨ། དེ་ང་ཏང་ཨེ་ན་ལི་སིས་ཅོ་ན་དེ་ལ་བརྟག་དཔྱད་ཅོ་ན་བདེ་མོ་ཅོ་དེ། དེ་ག་ཟུག་ཟེར་ན་གཞི་ཟེར་ན་ག་ཀ་ང་ཏང་ཁེ་ནང་པ་བསམ་པ་བཏང་ཐ་ལ་ང་ཏང་མཐོང་ངེ་མིག་ན་མཐོང་ངེ་རྣམ་ཅོག་ན་ཚོར་རེ་ཁ་ན་མྱང་ངེ་ཡ་གཟུགས་པོའི་ཀ་ན་ཚོར་རེ། གཞི་ཟེར་མཁན་པོ་སབ་ཇེཀྚ་པོ་ཙོགས་པོ་ཐི་རག་པ་ཨོབ་ཇེཀྚ་པོ་ཨོབ་ཇེཀྚ་གཞི། འོ་དེ་གཞི་ཡོད་པ་སང་ན་དེ་གཞི་ཅབ་ང་ཏང་མཐོང་ང་ཏང་ཚོར་ཡ་ཨ་ཟུག་སོང་པ་ཅིག་ང་ཏང་དེ་གཞི་ཀ་ཁེ་ན་ང་ཏང་བསམ་པ་ཡོང་བ་ཀྱག་ལེ། བསམ་པ་བཟང་པོ་ཡོང་སྲིད་ཅ་ནོག། བསམ་པ་ངན་པ་ཡོང་སྲིད་ཅ་ནོག། ཡ་ཁེ་ནང་མཐོང་སེ་ཡང་མ་ན་བསམ་པ་ཡོང་མི་སྲིད་ཅ་ཟེར་ནོག་ནིའུ་ཊྲལ། ད་དག་སེ་མི་ནག་ཐུང་ཐུང་ཅན་ནི་ཨ་ཟུག་ཡིན་ན་ནང་ཁེ་ནང་གོ་ཏ་མ་ཉིས་ཀེ་ན་ཡིན་ན་ཁོང་ཁེ་ནང་མི་ནག་ཐུང་ཐུང་ཅན་ཡིན་པ་ཤེས་མཐོང་མི་ནག་ཐུང་ཐུང་ཅན་གཞི། ཁོང་གི་ཐུགས་བསམ་པོ་ཅི་ཡོང་པེ་བོ་དེ་མི་ནག་ཐུང་ཐུང་ཅན་ནི་ཁེ་ནང་དེ་མི་ཚེ་སད་ན་ཁེ་ནང་མི་ཁེ་ནང་499སད་ཅ་ནོག། དེ་ཁྲ་ཕྲུ་གུ་ཚང་མ་ཙམ་ཅིག་མེད་འགྲོ། དེ་ཚང་མ་མ་ན་ཨ་བ་མེད་མཁན་ཆ་ཅ་ནོག། ཨ་ཞང་མེད་མཁན་ཆ་ཅ་ནོག། ཟུག་མེད་མཁན་ཆ་ཅ་ནོག། པེ་བོ་རེ་མ་ན་ཁོ་རང་མ་ན་མི་དགེ་བའི་ལས་ཅོ་ཅ་ནོག་ཁོ་མི་ནག་ཐུང་ཐུང་ཅན་ནི། དེ་ཀ་ན་ཁེ་ནང་དང་པོ་ད་ཁེ་ནང་ཁོ་དུ་ས་དེ་དེ་ཚང་མ་མེད་མཁན་ཆོས། གཉིས་པ་ཁེ་ནང་མི་ནག་ཐུང་ཐུང་ཅན་ཁོ་རང་དེ་མི་499སད་མཁན་ནི་སྡིག་པ་ཁེ་ནང་ཚེ་རབས་ན་ཚེ་རབས་ལ་མ་ན་པེ་ཁོ་རང་དམྱལ་བའི་ནང་ཆ་ཅང་དམྱལ་བའི་གཏིང་རྡོ་ཆ་ཅང་ཁོ་ལམ་ཐོབ་ཆ་མེད་ནོག། སྡིག་པ་རེ་བསམ་ཀྱག་ཟེར་འདུག་བ་ལེ། པ་ཁོ་རང་མི་ནག་ཐུང་ཐུང་ཅན་ཁེ་ནང་མི་བཙོག་པོ་ནང་སྙིང་རྗེ་ཀྱག་ཟེར་འདུག་བ་ལེ། ཁོ་ཁེ་ན་དེ་499སད་མཁན་ནི་ཁེ་ན་ཁོ་སྡིག་པ་ཕོག་ཅ་ནོག། མ་ན་ཁོ་སྐལ་པའི་ཙམ་མ་ན་ཁོ་རང་དམྱལ་བའི་ནང་ལུས་ཤན་མ་ན། འོ་ད་འོ་དེ་གཞི་ཀ་ཁེ་ན་ཐུགས་བསམ་པོ་ག་ཟུག་ཡོང་སྐྱག། གཞི་མི་ནག་ཐུང་ཐུང་ཅན་སོང་བསམ་པ་ཁེ་ན་འོ་ཟུག་ཡོང་སྐྱག། ང་རང་རང་སྐད་ཅིག་གལ་ཏེ་མི་ནག་ཐུང་ཐུང་ཅན་ཀ་སད་བཏང་ན། ང་ཁེ་ན་མི་ནག་ཐུང་ཐུང་ཅན་ཅིག་ཅིག་སད་མཁན་ནི་མེ་ནེ་ཁེ་ན་སྡིག་པ་ཡོང་ཆ་མེད། གལ་ཏེ་ང་མ་སད་ན་ཁོ་499སད་ན་ཅིག་ད་ཁོ་499མི་སད། དེ་ཚང་མ་སྲོག་ནང་ཆ་ཅ་ནོག། དེ་ཁྲ་ཕྲུ་གུ་ཚང་མ་མེད་མཁན་ཆ་ཅ་ནོག། མ་ན་སྡུག་བསྔལ་ཡོང་ཆ་ནོག། གཉིས་པ་ཁེ་ནང་མི་ནག་ཐུང་ཐུང་ཅན་ཁོ་རང་499མི་སད་མཁན་ནི་ཁེ་ན་སྡིག་པའི་ནང་ཚེ་རབས་ཅིག་ཙམ་སྐལ་པ་ཙམ་ཁེ་ན་ཁོ་རེ་འདུག་ཅན། སྡིག་པ་རིགས་སྙིང་རྗེ་བསམ་ཀྱག་ཟེར་འདུག་བ་ལེ། བྱང་ཆུབ་སེམས་དཔའ་བཞུགས་ཟེར་ཀྱག། འོ་དེ་ལ་བོ་དྷི་ས་ཏྭ་ཟེར། དེ་ནས་འོ་དེ་གཉིས་སི་ཐུགས་བསམ་པ་འོ་དོན་ཀྱག། ད་དེ་བསམ་པ་དེ་བསམ་པ་གཉིས་པའི་ཀ་ན་དེ་ནས་ཁོང་ཁེ་ན་ཌི་སའིཌ་ཅོས་ཀྱག། ཡི་ད་ངས་མི་ནག་ཐུང་ཐུང་ཅན་སད་བཏང་ན་རྒྱལ་ཆ་རག་བསམ་སྟེ་བསམ་པ་སྟིང་ན་ཨེ་ནས་འོ་དེ་སད་ཅ་དེ་ཁུ་རེ་སད་ཅ་པོ་ལ་སྦྱོར་བ་ཟེར་ཀྱག། ཨ་སི་ལི་ད་བསམ་མཁན་པོ་ཨེག་ཤན་ཡིན་ན་ང་ཏང་ཊྲན་སི་ལེཊ་ཅོས་ཟེར་ནོག་ཡིན་ན། ཨེ་ནས་དེ་སྟིང་ན་མི་ནག་ཐུང་ཐུང་ཅན་སད་དེ་སྟིང་ན་ཁེ་ནང་སད་དེ་སྟིང་ན་ད་ཁོང་གོའུ་ཏ་མ་ཁེ་ན་འགྱོད་པ་ཡོང་ས་ཅི་ཡོང་ས་དགའ་བ་ཡོང་ས་ཅི་ཡོང་ས་དེ་བོ་ཁེ་ན་མཐར་ཐུག་ཡིན་ཀྱག། ང་ཏང་ཁེ་ན་དེ་བོ་ལ་སྡིག་པ་རེ་ཆ་ནང་སྡིག་པ་ཅོ་སྟིང་མ་ན་ཨོ་ཧོ་ད་དུ་ཅོ་དགོས་ཤ་ད་མེད་ད་དེ་ཟུག་ཞིག་སོང་ཨོ་ཧོ་མ་ནེ་པན་མི་འོང་ཟེར་རེ་འཇུག་པའི་ཀ་ཡང་འགྱོད་སྣང་ཡོད་ན་དོ་ར་མཐར་ཐུག་ཁེ་ར་མེད་ཀྱག། འགྱོད་སྣང་མེད་དེ་ཨ་ཧ་དེ་རིང་ཕྲང་དེ་རྐུན་མ་ལ་ངས་ཡེ་ཤུགས་རྐུན་ངས་ཨ་ཧ་དེ་ཧྲག་པ་ཏིང་ཏང་ཁུང་ནང་སུམ་ན་གོ་ཡ་ཕོག་ས་རེ་ཁྱོང་སེ་པྲེ་ཤར་ཀུ་ཀར་ཡ་ནང་སུ་སོ་སེ་སོ་སེ་ཞིམ་ཅིག་ར་ཐོ་ར་ལ་ཡང་ཁྱོང་ཆར་གོ་ཤ་རག་པ་འོ་མཐར་ཐུག་པོ་དོན་ཀྱག་ངེ་ན་དེ། ལས་ངན་པ་ཅོས་སེ་སྟིང་ནང་ད་རུང་དེ་ཀ་ཁེ་ན་འགྱོད་པ་ནང་འགྱོད་སྣང་མེད་ར། ད་རུང་ཨ་ཧ་ང་ཅོ་བ་ཉན་འདུག་དེ་རིང་ཕྲངས། ད་རུང་མང་པོ་མང་ང་ཅོ་དགོས་ཤ་རག་མ་ན་པ་ཁོ་རང་ན་ཁོ་རང་ད་རུང་དེ་སྡིག་པ་ཅོ་མཁན་མི་ཀ་མང་ང་ཁེ་ན་ད་རུང་རྗེས་སུ་ཁོ་རང་ན་ཁོ་རང་རྗེས་སུ་ཡི་རང་སེ་པ། དེ་ནས་ཧེ་པག་སྐྱེ་ཤ་ངེ་ན་ནི་ད་རུང་ཅོ་དགོས་ཤ་རག་ང་ཉན་དེ་རིང་ཕྲངས། ཡང་སྤ་ང་རྐུན་མ་ཀོལ་པག་སྤེ་ན་སུམ་ཟེར་ཤ་སོགས་ངེ་ན་ནི། འོ་ད་འོ་དེ་ཀ་ཁེ་ན་འདི་གོའུ་ཏ་མ་ཁེ་ན་དེ་ནས་མི་ནག་ཐུང་ཐུང་ཅན་སད་ད་ན་ཁོང་གི་ཐུགས་སེམས་ཕྱི་ན་ཁེ་ན་ཁོང་གི་ཕི་ཡ་ཁེ་ན་ཅང་ཨ་ཟུག་ནང་ང་ཏང་ཅི་ཟེར་ཅན་ད་ཁོ་དགྲ་ཡིན་ནོག། ཁོ་སད་དགོས་ཤ་ནོག། རྐུན་མ་ང་སད་དེ་མེ་ནེ་མི་འདུག། ཐུགས་ལ་དགོངས་ཤ་མ་ན་མེད་ཀྱག་ཟེར་འདུག་བ་ལེ། བྱང་ཆུབ་ཀྱི་སེམས་སི་ངང་ན་སེམས་པ་བཟང་པོའི་ངང་ན་ཁེ་ན་ས་ལ་སྦྱོར་བ་མཛད་ཀྱག། དེ་མཐར་ཐུག་པོ་ཁེ་ན་ཨོ་ཧོ་ད་ང་སྡིག་པ་ནི་མི་ནག་ཐུང་ཐུང་ཅན་མི་མགོ་499སད་མཁན་ནི་སྡིག་པའི་ཀ་ན་ང་ཐར་ཅུག་པ་ཉན་བསམ་སེ་དེར་དགའ་བ་ཡོད་ཀྱག་ཟེར་འདུག་བ། ཡོད་པ་འོ་དོ་ཙོགས་ལ་ཁེ་ན་ང་ཏང་དགེ་བ་ཅོ་ནང་སྡིག་པ་ཅོ་ནང་གཞི་བསམ་པ་སྦྱོར་བ་མཐར་ཐུག་དེ་ཚང་ཁེ་ན་དགོས་སེ་ཡོད་ཀྱག་ཟེར་འདུག། ད་འོ་དེ་ན་ཁེ་ན་རེད་ན་ང་ཏང་ གཞི་ཡོད་ཀྱག། གཞི་ཀ་ཁེ་ན་བསམ་པ་བཟང་པོ་མ་ཡོང་བ་བསམ་པ་ངན་པ་ཡོང་པ་ཙམ་གྱིས་སང་ཁེ་ན་སྡིག་པ་ཡོད་ཀྱག། དེ་བསམ་པ་ངན་པ་ཡོང་ཟེར་རང་འདུག་ག་ནོག་པ། ད་ང་ཏང་སྒག་སེ་ཡ་ཁེ་ན་མདོར་བསྡུས་མ་ཡོང་ང་། ཡ་ཁེ་ན་ཧམ་པ་མ་ཡོང་ང་། ཡ་དོ་ཅོ་ཆ་སི་སྐབས་མེད་ད། ཡ་དོ་ཅོ་ཆ་སི་དུས་མེད་ད། ཡ་དོ་ཅོ་ཆ་སི་ཁྱུད་མེད་ད། ཅོ་ད་ང་འདི་ཟུག་ཅོ་ཆ་རག་པ་འདི་གཞི་ལ་འདི་ཨོབ་ཇེཀ་པོ་ལ། ཨིན་ནང་ད་ང་དག་ས་མདོར་བསྡུས་མི་འདུག། དུས་མི་འདུག། ད་ཕ་ལན་མི་འདུག། དོ་མི་འདུག་ཟེར་རེ་འདུག་ན་བསམ་པ་ཡོངས་ངན་པ། དེ་ནི་ཅོ་མ་ཐུབ་ནང་བསམ་པ་ཙམ་གྱིས་ཁེ་ནང་སྡིག་པ་ཕོག་ཚར་ཀྱག། ཡིན་ན་བརྒྱ་ན་ 21 ཕོག་ད་ཙམ་ཕོག་ཡོད། དེ་ནས་བསམ་པ་དུ་ལ་ང་དུ་དུ་ཅོ་དགོས་ཤ་རག་པ་བསམ་སེ་ནང་དེ་བསམ་པ་ཡོང་མཁན་པོ་སྦྱོར་བའི་ནང་བཏང་ས་བཏང་སེ་དེ་ན་སྡིག་པ་ཅོ་མཁན་པོ་ལ་ད་དེ་ནི་སྒྲུམ་བརྒྱ་ན་ 75 ཙོགས་ཤིག་ཕོག་ཡོད་ད། ད་ང་ཨན་དཱ་ཟ་ཟེར་ནི་རེ་བརྒྱ་ན་ 75 དོ་དོ་དཔེ་མ་ན། ད་དོ་ཅོ་སེ་སྟིང་ན་ཨོ་ཧོ་དེ་རིང་གྲངས་ང་ཅོ་ཉན་ཟེར་ཧེ་པག་སྐྱེ་ན། དང་པོ་གཞི་ཀ་གཞི་ལ་ཁེ་ན་བསམ་པ་ངན་པ་དང་བསམ་པ་ངན་པ་ལ་ཁེ་ན་སྦྱོར་བ་ཅོས་ཨེག་ཤན། ཨེག་ཤན་ཅོས་སེ་སྟིང་ན་འགྱོད་སྣང་མེད་ལ་ད་རུང་ཧེ་པག་སྐྱེ་ཆས། ཨོ་ད་བིལ་ཀུལ་ཀམ་པི་ལིཊ་ཁོ་རང་སྡིག་པ། སྡིག་པ་ཁེ་ན་ཆ་ཚང་ཁོ་རང་ཅོ་ས་རེད་ཀྱང་ང་ཏང་། དེ་ན་ཙོགས་དགེ་བ་ངན་ཀྱང་ཉེ་རང་ལས་མིག་དེ་ནི་ཅན་ཅན་ཅིག་མཐོང་ན་སྡིག་སང་ཁ་ཡིན་ཙོགས་ཤིག་ན་ཨོ་ཧོ་སྡིག་པ་རེད། དག་ས་ཅང་ཁུར་རེ་མི་འདྲ་ཁ་ལ་ལག་པས་ན། དུ་ལ་ང་ཅི་ཐོང་ཅིག་ཁུར་ཡོད་པས་ན་ང་ཅིག་དང་ཅ་རག་པ་བསམ་སེ་པད་ཨ་སི་ལ་ཁེ་ན་སྙིང་ན་བསམ་ན། བསམ་པ་བཟང་པོ་དེ་བསམ་པ་ཙམ་གྱིས་དགེ་བ་ཡོད་ཆས། དེ་ནས་དུ་འདུག་ད་ཐོ་ར་ལ་ང་འདི་ཀ་ཡང་ཡོད་ན་ང་བསྟན་བསམ་སེ་ཁང་པ་ན་ཅིག་ཁུར་ཁྱོང་སེ་པེ་ནེ་གིན་འགྲོ་ཟ་རྒྱུ་གིན་འགྲོ་དེ་མི་ར་བཏང་བཏང་ན་དེ་བསམ་པ་ཁེ་ན་སྦྱོར་བའི་ནང་ཁེ་ན་ཊྲན་སི་ལེ་ཤན་ཅོ་སོང་ད་ཨེག་ཤན་ཡིན་ན་ཡིན་ན། དུང་པ་དགེ་བ། དེ་ཅོ་སེ་སྟིང་པོ་ན་ད་འདི་གཙང་ཁང་པོ་འདི་ཀ་ཡོངས་པ་ཡ་པེ་ནེ་ཡོད་ན་ཅན་དེ་ན་ཡ་གཙང་ཁང་པོ་ཁུར་རེ་ཁྱེར་ཟེར་ཧན་ན་ནི་ཅི་ཡོང་སོང་འདི་གཙང་ཁང་པོ་བསམ་སེ་ཟུག་ཞིག་བསམ་ན་དེ་མཐར་ཐུག་པོ་ཁེ་ན་མ་ཁེ་ན་ཁྱག་ཐ་ལེ། དེ་ནས་དེ་ཀ་ཕུལ་དགེ་བ་མ་ཐོབ་བ་ད་དེ་ཀ་ཧན་མང་དེ་རིང་མ་རྒྱལ་ལ་སོང་དེ་རིང་ང་དང་དུ་ཐོབ་སྡིག་པ་རི་ང་སྙིང་རྗེ་ཅི་ཀ་བསྟན་བསམ་སེ་ཡོད་དེ་རིང་བཏང་པ་ཉན་ང་མ་སྡིག་པ་རི་ད་ཁོའི་གྲོད་པ་འགྲངས་དེ་རིང་མ་སྐྱིད་པོ་ཚོར་ཤག་དེ་གྲོད་པ་ཐག་འགྲངས་ཤག་མ་རྒྱལ་ལ་སོང་དེ་རིང་ང་ལྷ་ཞིག་མ་རྒྱལ་ལེགས་ཆོ་ད་ཐོ་ར་ན་ཐུག་ན་ཡང་ཆོན་བསམ་སེ་བསམ་པ་ཡོང་ན་ཨེ་ནི་མཐར་ཐུག་པོ་ཟི་ཊིབ་ང་ཏང་ཁེ་ན་དགེ་བའི་མཐར་ཐུག་མཐར་འཁྱོལ་བ་ཆེད་ཀྱག་མོ་ལེ། འོ་དེ་ཨ་ཆེ་དགེ་སློང་གསུང་བ་མཛད་འདུག་ང་དེ་ཙ་ཚོར་ཁན་ཅིག་ཡོད་པ་འོ་ཙོགས་ལ་དག་སེ་གོ་ཏ་མ་སང་ཁེ་ན་ཨེ་ནི་མི་ནག་ཐུང་ཐུང་ཅན་ས་ལ་མཛད་ཀྱག་གཞི་ཡང་གཞི་ད་ཁོ་རྩོག་པོ་ཡོད་ཀ་རང་བཞིན་ནི་ཐུགས་བསམ་པ་ནང་སྦྱོར་བ་ནང་མཐར་ཐུག་ཚང་ཀ་ཁེ་ན་ཅམ་ནང་སྙིང་རྗེའི་ངང་ན་བྱང་ཆུབ་སེམས་དཔའི་ངང་ན་ཁེ་ན་མཛད་ཁན་བོ་བ་སེ། ཁོ་ང་མཛད་ཀྱག་པ་ཨིན་ན་ཁོ་མི་དེ་ཅིག་ཅིག་སྲོག་བཅད་ཁན་ནི་སྡིག་པས་དེ་ནང་ཁེ་ན་ཕོག་ཀྱག་ཡིན་ན་དེ་ཕི་ཡ་ཁེ་ན་འོ་དེ་དག་ས་དེ་མེ་ཀ་ཚིག་གོ་ཤ་ཆ་ནི་དག་ས་ང་དེ་རུང་སྤི་ན་གོ་ཏ་མ། ས་ལེ་ཤིང་ངི་ཁེ་ན་ས་ལེ་ཤིང་ངི་མེ་ཡ་ཚིག་གོ་ཤ་ཡ་པེ་ཁ་ཆད་ཕོག་གོ་ཤ་པོ་འོ་དེ་ནང་མིན་ཨིན་ཀྱག་གསུང་བ་མཛད་འདུག་ཡ། མེ་བཀྲ་ཤིས་ཚེ་འཕེལ་ལི་རུང་སྤི་ན་ལེ། སྐྱོད་པ་སང་ན་འོ་ཙོགས་ཤིག་འདུག་སྐྱོད་པ་ང་ཨི་རུང་སྤོ་བདེ་མེད་ཚོར་སྔན་མ་ན་རྟིང་མ་ཨིན་སྐ་ཟུ་བ་ཁག་དང་པོ་ན་ཁག་གཉིས་པ་ཅོ་སེ་ཤད་ན། དེ་ན་ཁེ་ན་དོན་དག་ཅིག་མ་རྒྱལ་ལེགས་པ་ཡིན་ན། ད་རང་བཞིན་ནི་བསྟན་པ་ཉིད་དག་ས་ང་ད་ཨི་ཨ་ཟུག་པོ་ཁོ་རང་དག་ས་ལེའུ་བརྒྱད་པ་ཁེ་ན་དེ་ནས་སངས་རྒྱས་ཤཱཀྱ་ཐུབ་པ་འཇིག་རྟེན་ལ་ཕེབས་ཤ་སི་ཉེ་འཁོར་ལ་སླེབས་སེ་ཁྲིད་འདུག་པ་དོན་དག་པོ་ལེ། མ་ན་སྔ་ནི་གུ་རུ་རིན་པོ་ཆེ་ཕེབས་ས་ཚང་སྔ་ནི་སངས་རྒྱས་ཤཱཀྱ་ཐུབ་པ་ད་རུང་འཇིག་རྟེན་ལ་མ་ཕེབས་ས་དེ་སྔ་ནི་ལོ་རྒྱུས་ཡིན་ནོག་འདི་ཚང་མ། ཨི་ཀ་ན་ཁེ་ན་གོ་ཏ་མ་འདི་ཀ་གྲོངས་སེ་སྟེང་ན་དེ་ནས་ཁོང་ཁེ་ན་སུམ་ཅུ་རྩ་གསུམ་ལྷ་ཡུལ་ལ་བཞུགས་སེ་ཁྱེར་འདུག་པ་ལྷ་ཚང་མ། དེ་ནས་ལྷའི་བུ་དམ་པ་ཏོག་ཀ་ལེ་ཚུར་ལ་ཁེ་ན་སུམ་ཅུ་རྩ་གསུམ་ལྷ་ཡུལ་ལ་ལམ་སེ་ནོག་ཡ་ན་ལེ། དེ་ནས་སུམ་ཅུ་རྩ་གསུམ་ལྷ་ཡུལ་ལ་བཞུགས་སེ་ནོག་ད་ང་ཏང་འཇིག་རྟེན་ལ་ཕེབས་ས་ཚང་སྔན་ལ་གླང་ཆེན་ཐལ་དཀར་མཆེ་བ་དྲུག་ལྡན་ནི་ཚུར་ལ་ཁེ་ན་དེ་ནས་ཟླ་བ་བཞི་པའི་དུས་ཆེན་ཚེ་ལྷུམས་སུ་བཞུགས་པའི་དུས་ཆེན་ཡིན་ནོག་པ། ད་ཟླ་བ་བཞི་པ་མེན་ན་འོ་ན་ནམ་ཡིན་ན་ང་ཡིད་དུ་མི་འདུག་དུས་ཆེན་པོ། དེ་ནས་དེ་ཙ་ན་ཁེ་ན་དེ་ནས་སུམ་ཅུ་རྩ་གསུམ་ལྷ་ཡུལ་ན་ཁེ་ན་ཕེབས་སེ་དེ་གླང་ཆེན་ཐལ་དཀར་མཆེ་བ་དྲུག་ལྡན་ནི་ཚུལ་ལ་ཕེབས་སེ་ཡུམ་སྒྱུ་འཕྲུལ་མའི་དེ་ནས་ཅང་ཁོ་བ་ཁོང་ཕེབས་སེ་བཞུགས་སེ་ནོག་པ། འོ་དེ་དེ་ན་ག་ཟུག་བ་ཁེ་ན་སངས་རྒྱས་བྱང་ཆུབ་སེམས་དཔའ་དག་པའི་སྐྱེ་བ་ལྔ་བརྒྱ་ན་ཁེ་ན་ཀུ་ལེ་ཡ་ཚིར་ཚིར་ཚིར་ལ་ཁེ་ན་དེ་ནས་ལྷའི་བུ་དམ་པ་ཏོག་ཀ་གོའུ་ཏ་མ་སྐུ་ཚེ་སྔན་མ་རྟིང་མ་དེ་ནས་ལྷའི་བུ་དམ་པ་ཏོག་ཀ་དེ་ནས་ཁེ་ན་འཇིག་རྟེན་ལ་ཕེབས་ཤ་སི་དུས་སི་རྟེན་འབྲེལ་ནང་དེ་སིར་བུ་ག་ཟུག་དེ་སྐོར་ལ་གསུངས་སེ་ཡིན་ཐིག་འདུག་ཧ་གོ་སེ་ཡིན་ན་ང་ ད་ཏན་ཏན་ཧ་གོ་ཆ་མི་འདུག། ང་ཏང་ཁེ་ན་ལྷུན་པོ་ཡིན་ནོག། ཉེ་རང་ལེ་མ་ན་ཅང་ད་ཐིག་ས་ཙོགས་ཏང་ཅས་མེད་ནི་མ་ན་ཡིན་ཆ་ཏེ་ཡིན་འདུག། ཅི་ཡ་ཟེར་ན་ད་འདི་ཀ་ན་ཁེ་ན་རྟིང་མ་འདི་ཨ་ཟུག་པོ་བརྒྱད་པ་ལེའུ་བརྒྱད་པ་ནོག་འདུག་ལ། ལེའུ་དགུ་པ་བཅུ་པ་ང་སྔན་ལ་ཁེ་ན་དག་ས་རུ་ཏྲའི་སྐྱེ་རྒྱུད་རུ་ཏྲ་ཐར་པ་ནག་པའི་ཁེ་ན་སྐྱེ་རྒྱུད་དི་ཚུལ་ལ་སྔན་ལ་ཡིན་ན་ངས་དེ་ནས་སྐྱན་ཐུང་མ་ཁ་ཅིག་གི་ཅོས་སེ་ངེད་ཅག་ཚང་མ་ཕུལ་ལེ་གཟིགས་ས་མཛད་ཅིག། ཅི་ཟེར་ན་རུ་ཏྲ་ཐར་པ་ནག་པོ་ཡོང་ཆ་ནང་ཁོ་བཏུལ་ཆ་ནང་དེ་རེ་ཏེའོ་ཁེ་ན་ཆོས་སྐྱོང་རྟ་མགྲིན་ཞུ་བ་ནོག་པ། དག་ས་ང་ཏང་ཁེ་ན་ཆོས་སྐྱོང་རྟ་མགྲིན་ལ་རྒྱུ་ཆ་ནང་འོ་དེ་རུ་ཏྲ་ཁེ་ན་དེ་ནས་སུམ་ཅུ་རྩ་གསུམ་ལྷ་ཡུལ་ལ་སོང་སེ་ལྷའི་བུ་དམ་པ་ཏོག་དཀར་སངས་རྒྱས་སྐུ་ཐོག་སྔན་མ་ཟེར་རང་ད་སིད་དྷཱརྠ་གོ་ཏུ་མ་སུམ་ཅུ་རྩ་གསུམ་ལྷ་ཡུལ་ལ་བཞུགས་ཟེར་ན་ཁོ་སོང་སེ་སངས་རྒྱས་སི་ན་བཟའ་ལ་འཐམས་སེ་ཐང་སྟངས་ཀ་ནོག་ཟེར་རེ་ཡོད་ཐིག་འདུག། དེ་ན་ང་ཏན་ཏན་གྱི་ཧ་གོ་ཟེར་ན་ངེད་ཅག་ན་གཟིགས་ས་དང་འོ་དེ་ངས་དེ་རུང་སྤོ་དེ་ཡག་ཤ་ཡོད། དེའོ་ཁེ་རུ་ཏྲ་ས་ཕང་སྟངས་ཀ་ཕང་སྟངས་ཆའི་དོན་དག་པོ་ལྷའི་བུ་དམ་པ་ཏོག་དཀར་ཁེ་ན་ད་སུམ་ཅུ་རྩ་གསུམ་ལྷ་ཡུལ་ན་བཞེངས་སེ། དེ་ནས་འཇིག་རྟེན་ལ་ཁེ་ན་ཡུམ་སྒྱུ་འཕྲུལ་མའི་ལྷུམས་སུ་ཞུགས་ཤ་སེ་དུས་སླེབས་པ་སུམ་ཅུ་རྩ་གསུམ་ལྷ་ཡུལ་ན་ཡོ་ག་བབས་སེ་སྐྱོད་ཅ་འཇིག་རྟེན་ལ་སྐྱོད་དེ་ཁེ་ན་དེ་ནས་ང་ཏང་ཆོས་ས་ཅ་སེ་དུས་ལ་བབས་ཅ་སེ་རྟེན་འབྲེལ་ཡིན་ཀྱག། ད་དེ་ཚང་མ་ང་ཏང་ཧ་མ་གོ་ན་རུ་ཏྲ་ཐར་པ་ནག་པོ་ཟེར་ཁན་ཡིན་དེ་ནི་ཁ་ན་མེ་འབར་ཡིན། སྣ་ཁུང་ན་དུད་པ་བིང་ཁན། མགོ་གསུམ་ཡོད་ཁན། མིག་གསུམ་གསུམ་ཡོད་ཁན། ལུས་ལ་རང་བྱུང་གཤོག་པ་གཉིས་ཡོད་ཁན། ཡན་ལག་ཚང་མ་ལྕེ་ཡི་སྡེར་མོ་ཅན་ཡོད་ཁན་ནང་དེ་ཟུག་ཞིག་ནམ་མཁའ་དབུ་རེ་སོང་ཟེར་ར་སྐྱེས་ཀུན་ཚོགས་ལ་སུམ་ཅུ་རྩ་གསུམ་ལྷ་ཡུལ་ལ་སོང་སེ་ལྷའི་བུ་དམ་པ་ཏོག་དཀར་ཡོ་ག་ཕང་སྟངས་ཀྱག་ཟེར་ན་མ་ཡ་མཚན་ཅིག་སན་ཆ་ཟེར་ནོག་པ། དོན་དག་པོ་ཨི་པདྨ་བཀའ་ཐང་ཡིན་ན་དག་ས་ལེའུ་བརྒྱད་པ་ན་ཕར་ལ་དེ་གོའུ་ཏ་མ་ན་ཕར་ལ་ཟུ་བ་ཚིག་ཚིག་ཚིག་ལ་ཁེ་ན་ག་ཟུ་བ་ཁེ་ན་སངས་རྒྱས་ཤཱཀྱ་ཐུབ་པའི་བསྟན་པ་འབྱུང་ཆ་ཟེར་འཇིག་རྟེན་ལ་དེ་འབྱུང་བ་སང་སྔན་ལ་ག་ཟུ་བའི་རྟེན་འབྲེལ་ཚོགས་ཀྱག། གོའུ་ཏ་མ་སུམ་ཅུ་རྩ་གསུམ་ལྷ་ཡུལ་ལ་ཁེ་ན་ལྷའི་བུ་དམ་པ་ཏོག་དཀར་ཨི་ཀ་ན་རུ་ཏྲ་ཐར་པ་ནག་པོ་ག་ཁེ་ན་ཆོས་སྐྱོང་རྟ་མགྲིན་གྱི་རྟ་ཕག་གཉིས་ཀྱི་རུ་ཏྲ་བཏུལ་ལ་ལ་ལས་སྟིང་ན། དེ་ནས་དག་ས་རྟ་མགྲིན་བཞུགས་སོང་ཆོས་སྐྱོང་རྟ་མགྲིན། དེ་ནས་དེ་རུ་ཏྲ་ཐར་པ་ནག་པོ་ཁེ་ན་སུམ་ཅུ་རྩ་གསུམ་ལྷ་ཡུལ་ན་སངས་རྒྱས་ཕུལ་ལ་ཟ་ཆ་ན་དེ་ནས་འཇིག་རྟེན་ལ་ཕེབས་སེ། ཡུམ་སྒྱུ་འཕྲུལ་མའི་ལྷུམས་སུ་ཞུགས་ཤ་ནང་དེ་ནས་སྐུལ་བཏང་སྤེ་མཛད་པ་སུ་ཅ། འོ་དེ་ཚིར་ཀེ་གི་འཁྲིད་འདུག་པ་ཡིན་ཅས་པོ་དེ་ཡོད་ལེ། འོ་ད་མ་ན་མང་པོ་ཟེར་ཆ་ཆེ་ནང་། 29 མི་ནཊ་ཅིག་ཚར་སོང་སོང་ཐུར་དགོངས་པ་མ་སོང་། ཚང་མ་ལ་ཇུ་ལེ། ང་དེ་རིང་ཡིན་ནས་ཀ་བོར་ཐེན་ད་ཨི་སྟིང་ན་ཡང་ང་པདྨ་བཀའ་ཐང་རེ་ན་ཡང་ས་ལེ་རུག་སེ་ངེད་ཅག་ཚང་མ་ང་ཧ་གོ་ཁན་རེ་ཙ་པིག་རེ་ཧ་གོ་ཁན་ངེད་ཅག་ཚང་མ་ཧ་གོ་ཆ་རེ་ས་ལེ་ང་ཁུ་རེ་ཇ་ལིང་ཚང་མ་ལ་ཇུ་ལེ། ཡིའུ་ཁེ་ན་གོའུ་ཏ་མའི་སྐོར་དེ་རིང་ཁག་གཉིས་པ་སྐྱོད། ཚང་མ་གཟིགས་ས་ཇུ་ལེ།